ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܕܪܫܐ ܕܝܢ. ܐܚܢܢ ܕܪܫܐ ܕܒܝܬ ܠܐܡܪܝܢ ܙܒܢܐ ܟܐܦܝܐ، ܩܡ ܩܣܡܚ ܠܗ ܙܒܢܐ ܟܐܦܝܐ. ܐܡܪܢ ܙܒܢܐ ܟܐܦܝܐ ܝܠܗ ܗܘ ܒܪܢܫܐ ܛܪܣ ܗܘܐ ܟܠ ܡܢܕܝ، ܛܪܣ ܗܘܐ ܠܗ ܡܢ ܟܐܦܐ، ܟܠ ܡܦܠܚܝܬ̈ܐ ܕܝܗ. ܘܩܡ ܩܣܡܚ ܠܗ، ܦܠܚܚ ܠܗ ܙܒܢܐ ܟܐܦܝܐ ܠܬܠܬܐ ܐܕܫ̈ܐ. ܐܡܪܢ ܐܝܬ ܙܒܢܐ ܟܐܦܝܐ ܥܬܝܩܐ، ܘܙܒܢܐ ܟܐܦܝܐ ܡܨܥܝܐ، ܘܙܒܢܐ ܟܐܦܝܐ ܚܕܬܐ. ܙܒܢܐ ܟܐܦܝܐ ܥܬܝܩܐ ܐܝܟ ܕܐܡܪܝ ܩܐܠܘܟܘܢ ܝܗܘܐ ܡܨܚ ܐܡܪܚ ܐܝܬ ܗܘܐ ܬܠܬܐ ܐܕܫ̈ܐ ܣܛܘܟܣ̈ܐ ܒܪܢܫܝ̈ܐ ܓܘ ܕܝܗ. ܝܗܘܐ ܓܘܐ ܢܝܢܕܪܬܠ ܟܪܘܡܢܝܘܢ. ܐܡܪܢ ܟܪܘܡܢܝܘܢ ܝܠܗ ܐܢܫܐ ܪܒܐ ܐܘ ܣܒܐ ܒܘܫ ܗܘܢܢܐ ܓܘܝܗܝ، ܝܥܢܝ فصيلة ܒܘܫ ܚܝܠܢܬܐ ܗܘܝܐ. ܦܝܫܬܐ ܡܘܫܟܚܐ ܐܝܟܐ؟ ܓܘ ܗܙܪܬ ܡܪܕ، ܓܦܐ ܕܗܙܪܬ ܡܪܕ ܓܘ ܣܠܝܡܢܝܐ، ܘܫܢܝܕܪ ܓܘ ܐܪܒܝܠ، ܘܓܦܐ ܕܙܪܙܝ ܩܘܪܒܐ ܕܣܘܪܕܫ، ܘܒܪܕܐ ܒܠܟܐ ܩܘܪܒܐ ܕܟܡܟܡܠ، ܟܠ ܐܢܝ ܡܘܫܟܚܐ ܓܘ ܕܝܗ. طبعا ܒܪܢܫܐ ܒܥܕܢܐ ܕܝܗ ܐܡܪܢ ܠܩܛ ܗܘܐ ܡܢܕܝ، ܝܥܒܕ ܗܘܐ ܢܘܪܐ، ܡܦܠܚ ܗܘܐ ܢܘܪܐ، ܝܥܒܕ اعتماد على صيد ܕܚܝܘܬ̈ܐ ܘܡܢܕܝ ܕܡܓܡܥ ܗܘܐ ܠܗ ܓܘ ܚܝܘܬܐ ܕܝܗ. ܨܦܝܝ. ܡܫܘܢܝܐ ܝܠܗ ܐܡܪܢ ܠܐܟܐ ܓܘ ܙܒܢܐ ܟܐܦܝܐ ܡܨܥܝܐ ܒܪܢܫܐ ܠܐܟܐ، ܐܡܪܢ ܐܟܐ ܓܘ ܫܘܚܠܦܐ ܓܘ ܕܪܐ ܕܚܝܡܘܬܐ، تقريبا ܒܚܕ ܕܪܓܐ ܘܦܠܓܐ، ܝܥܢܝ ܒܚܕ ܕܪܓܐ ܘܦܠܓܐ، ܐܝܐ ܠܐܟܐ ܗܘ ܫܘܚܠܦܐ ܕܗܘܐ ܠܗ، درجات حرارة ܚܕܟܡܐ ܪܡ ܠܗ، ܦܒܪ ܫܪܐ ܒܪܢܫܐ ܦܠܛܐ ܡܢ ܓܦܦ̈ܐ ܕܝܗ ܘܥܒܕܐ نزوح، ܚܫܐ ܠܕܘܟܢ̈ܐ ܐܚܪ̈ܢܐ، ܡܨܐ ܗܘܐ ܒܣ مصدر رزق ܕܝܗ ܒܘܫ ܡܚܨܠ ܗܘܐ ܠܗ ܩܐ ܛܘܦܣܐ، ܐܢ ܕܝܗܘܐ ܡܐܟܘܠܬܐ، ܐܢ ܕܝܗܘܐ ܨܝܕܐ. ܘܫܒܘܩ ܡܢ ܗܕܟ ܠܩܛܐ ܕܦܪܕܐ، ܒܪܢܫܐ ܠܩܛ ܗܘܐ ܦܪܕܐ ܓܘ ܕܝܗ، ܘܗܘܐ ܠܗ ܚܕܟܡܐ تطور، ܝܥܢܝ ܡܨܚ ܚܕ ܡܢܕܝ ܦܫܝܛܐ ܓܘ ܚܝܘܬܐ ܕܝܗ. ܝܥܢܝ ܩܐ ܛܘܦܣܐ ܡܘ ܥܒܕ ܗܘܐ؟ ܠܩܛ ܗܘܐ ܠܦܪܕܐ، ܡܓܡܥ ܗܘܐ ܠܗ، ܕܪܐ ܗܘܐ ܠܗ ܓܘ ܚܦܪܝܢܬܐ، ܓܘܠܢܝܬܐ، ܩܕ ܚܣܚ ܗܘܐ ܠܗ ܩܐ ܡܐܟܘܠܬܐ ܕܝܗ. ܡܫܘܪܐ ܠܗ ܠܐܟܐ إيداع ܚܙܕܐ نوعا ما، ܝܥܢܝ ܡܨܚ بدايات الزراعة ܝܠܗ ܡܫܘܪܝܬܐ ܡܢ ܙܒܢܐ ܡܨܥܝܐ، ܡܢ ܙܒܢܐ ܟܐܦܝܐ ܡܨܥܝܐ، ܝܥܢܝ حقيقة العصر الحجري الوسيط. أوكي؟ ܦܡܫܘܪܐ ܠܗ ܥܒܕܐ، ܐܡܪܚ، ܡܛܪܘܣܐ ܡܢ ܐܠܥܐ ܕܚܝܘܬ̈ܐ، ܡܢܕܝܢ̈ܐ ܕܡܦܠܚ ܗܘܐ ܠܗ ܓܘ ܚܝܘܬܐ ܕܝܗ ܝܘܡܝܬܐ، ܝܗܘܐ ܚܕ ܡܢܗ ܝܗܘܐ مناجل، منجل ܕܚܙܕܐ ܕܡܦܠܚ ܗܘܐ ܠܗ ܓܘ ܚܝܘܬܐ ܕܝܗ، ܓܘ ܙܪܥܬܐ ܕܝܗ. ܡܢܕܝ ܐܚܪܢܐ ما هو معروف إنه ܡܨܚ ܐܡܪܚ، ܓܘ ܕܗܘ ܙܒܢܐ ܟܐܦܝܐ ܡܨܥܝܐ ܝܗܘܐ، ܐܡܪܢ ܝܗܘܐ أساس ܝܕܥܬܐ ܕܐܣܐ، ܝܥܢܝ ܩܐ ܫܪܝܬܐ ܕܙܪܥܬܐ، ܟܠܝܗܝ ܐܢܝ ܦܝܫܐ ܡܘܫܟܚܐ ܓܘ ܕܗܘ ܙܒܢܐ. ܐܢ ܒܣܡܐ ܠܘܟܘܢ ܛܠܒ ܦܐ 86، ܓܘ ܬܠܬܐ ܓܪ̈ܓܐ ܐܚܪ̈ܝܐ، ܡܢ ܢܛܪ ܗܘܐ ܠܦܪܕܐ ܗܠ ܫܩܠܬ ܗܠ ܫܘܚܡܠܐ، ܐܘܐ ܝܠܗ ܕܝܠܝܬܐ ܕܝܗ، خصائص ܕܗܘ ܙܒܢܐ، أوكي؟ ܐܝܬܠܘܟ تعريف ܕܝܗ ܦܐܫ ܡܘܫܟܚܐ ܬܠܬܐ ܓܪ̈ܓܐ ܐܚܪ̈ܝܐ ܓܘ ܦܐ 86. ܬܝܡܬܐ ܕܦܐ 86، ܬܠܬܐ ܓܪ̈ܓܐ ܐܚܪ̈ܝܐ، ܐܘܐ ܦܐܫ ܠܘܟ ܡܨܚ ܐܡܪܚ تعريف ܙܒܢܐ ܟܐܦܝܐ ܡܨܥܝܐ. ܙܒܢܐ ܟܐܦܝܐ ܡܨܥܝܐ ܦܝܫܠܗ ܡܘܫܟܚܐ ܓܘ ܓܦܐ ܕܗܙܪ ܡܪܕ ܓܘ ܐܪܒܝܠ. ܚܕܐ ܓܗܐ ܐܚܪܬܐ، ܐܘܐ ܠܐܟܐ ܓܦܐ ܕܗܙܪ ܡܪܕ ܓܘ ܐܪܒܝܠ، العفو، ܓܘ ܣܠܝܡܢܝܐ. ܓܦܐ ܕܗܙܪ ܡܪܕ ܓܘ ܣܠܝܡܢܝܐ، ܝܐ ܣܠܝܡܢܝܐ ܠܐܟܐ. ܘܡܘ ܐܚܪܢܐ؟ ܓܘ ܟܪܝܡ ܫܗܪ ܩܘܪܒܐ ܕܟܡܟܡܠ. ܦܢܝܬܐ ܕܟܪܝܡ ܫܗܪ ܩܘܪܒܐ ܕܟܡܟܡܠ، ܐܦ ܓܘ ܟܪܝܡ ܫܗܪ ܩܘܪܒܐ ܕܟܡܟܡܠ، ܦܝܫܠܗ ܡܘܕܥܐ ܐܘ ܡܘܫܟܚܐ ܓܘ ܕܝܗ ܐܗܐ ܙܒܢܐ ܟܐܦܝܐ ܡܨܥܝܐ. ܚܕ ܢܩܠܐ ܐܚܪܬܐ، ܢܩܠܐ ܩܕܡܝܬܐ ܝܗܘܐ ܓܘ ܗܙܪ ܡܪܕ، ܓܦܐ ܕܗܙܪ ܡܪܕ ܓܘ ܣܠܝܡܢܝܐ، ܘܟܪܝܡ ܫܗܪ ܩܘܪܒܐ ܕܟܡܟܡܠ، ܐܘܦ ܐܢܝ ܒܝܬ ܥܬܝܩ̈ܐ ܐܝܬ ܓܘ ܕܝܗ ܓܦܦ̈ܐ، ܦܝܫܠܗ ܡܘܫܟܚܐ ܓܘ ܕܝܗ ܥܬܝܩܘܝܬ̈ܐ ܝܢ ܫܘܦܢ̈ܐ ܕܙܒܢܐ ܟܐܦܝܐ ܡܨܥܝܐ. أرجو طلاب إن ܡܬܒܬܘܬ ܢܟܣܠܘܟܘܢ تعريف، نهاية ܦܐ 86، ܬܠܬܐ ܓܪ̈ܓܐ ܐܚܪ̈ܝܐ ܦܐܫ ܠܘܟ تعريف. ܩܕܡ ܡܢ ܕܝܗ ܓܘ ܦܪܩܬܐ ܕمقطع ܩܕܡܝܐ، ܬܠܬܐ ܓܪ̈ܓܐ ܐܚܪ̈ܝܐ ܝܗܘܐ ܕܝܠܝܬ̈ܐ. واضح؟ ܐܚܢܢ ܟܠ ܙܒܢܐ ܟܐܦܝܐ ܒܫܩܠܚ ܕܝܠܝܬ̈ܐ ܕܝܗ ܘܡܝܕܥܬܐ ܕܝܗ. ܗܠ ܐܟܐ واضح طلاب؟ ܗܘܝܬ ܒܣܝܡܐ ܪܒܐ. ܕܐ ܡܫܢܚ ܐܠܗ ܡܢܬܐ، ܡܨܚ ܐܡܪܚ ܙܒܢܐ ܟܐܦܝܐ ܚܕܬܐ. ܡܫܢܚ ܠܙܒܢܐ ܟܐܦܝܐ ܚܕܬܐ، العصر الحجري الحديث. ܙܒܢܐ ܟܐܦܝܐ ܚܕܬܐ. ܦܝܫܠܗ ܡܘܫܟܚܐ ܙܒܢܐ ܟܐܦܝܐ ܚܕܬܐ. ܙܒܢܐ ܟܐܦܝܐ ܚܕܬܐ. ܙܒܢܐ ܟܐܦܝܐ ܚܕܬܐ. ܦܝܫܠܗ ܡܘܫܟܚܐ ܓܘ ܟܘܪܕܣܬܢ. طبعا ܐܚܢܢ ܠܐܟܐ ܡܚܟܘܝܐ ܠܐ ܝܢܐ ܙܒܢ̈ܐ، ܙܒܢܐ ܟܐܦܝܐ ܥܬܝܩܐ، ܙܒܢܐ ܟܐܦܝܐ ܡܨܥܝܐ، ܙܒܢܐ، ܐܟܐ آثار ܕܐܝܬܢ ܟܘܪܕܣܬܢ، ܓܘ ܓܪܒܝܐ ܕܥܝܪܩ. ܦܝܫܠܗ، ܦܝܫܝ ܡܘܫܟܚܐ ܠܐܢܝ ܙܒܢ̈ܐ ܟܐܦܝܐ. ܨܦܝܝ. ܦܝܫܠܗ ܡܘܫܟܚܐ ܠܙܒܢܐ ܟܐܦܝܐ ܚܕܬܐ ܗܠ ܓܘ ܟܘܪܕܣܬܢ، ܗܠ 1700 ܩܕܡ ܡܘܠܕܐ. ܦܝܫܠܗ ܡܘܫܟܚܐ ܓܘ ܟܘܪܕܣܬܢ ܗܠ ܫܒܝܥܝܐ، ܐܠܦܐ ܫܒܝܥܝܐ ܩܕܡ ܡܘܠܕܐ، ܩܕܡ ܡܘܠܕܐ، ܝܥܢܝ بالألف السابع. ܐܘܐ تعريف ܕܝܗ طلاب، أول ܡܐ ܡܫܪܬ ܦܐ 87، أول ܓܪܓܐ ܐܬܐ ܠܘܟ تعريف، ܙܒܢܐ ܟܐܦܝܐ ܚܕܬܐ ܦܝܫܬܐ ܡܘܫܟܚܐ ܓܘ ܟܘܪܕܣܬܢ، ܡܨܚ ܐܡܪܚ، ܗܠ ܙܒܢܐ، ܗܠ 7000 ܫܢ̈ܐ ܩܕܡ ܡܘܠܕܐ، ܓܘ ܕܐܝܐ فترة ܦܝܫܬܐ ܡܘܫܟܚܐ ܙܒܢܐ ܟܐܦܝܐ ܚܕܬܐ. واضح يا طلاب؟ أول تعريف ܕܝܗ بداية ܦܐ 87 ܫܩܠܬ تعريف ܕܝܗ. ܝܒܐ ܐܬܚ ܕܝܠܝܬ̈ܐ ܕܝܗ. ܡܐ ܝܗܘܐ خصائص ܐܢܢܩܝ̈ܐ ܕܦܝܫܝ ܡܘܫܟܚܐ ܝܢ ܚܙܝܐ ܓܘ ܙܒܢܐ ܟܐܦܝܐ ܚܕܬܐ؟ ܡܐ ܝܠܗ ܕܝܠܝܬ̈ܐ ܕܝܗ؟ ܐܬܚ ܡܪܙܚ ܠܗ سؤال، إذن ܠܐܟܐ ܦܝܫܐ ܫܘܐܠܐ. ܡܐ ܝܠܗ ܕܝܠܝܬ̈ܐ ܙܒܢܐ ܟܐܦܝܐ، ܙܒܢܐ ܟܐܦܝܐ ܚܕܬܐ؟ ܨܦܝܝ. ܕܐܦ ܐܬܚ ܡܪܙܚ ܠܗ ܝܢ ܐܠܗܐ ܡܢܬܐ، ܕܝܠܝܬ̈ܐ ܕܙܒܢܐ ܟܐܦܝܐ ܚܕܬܐ. ܚܕ. ܝܕܥ ܠܗ، ܝܕܥ ܠܗ ܒܪܢܫܐ، ܝܕܥ ܠܗ ܒܪܢܫܐ ܠܡܘ؟ ܠܙܪܥܬܐ. ܝܕܥ ܠܗ ܒܪܢܫܐ ܠܙܪܥܬܐ. ܡܨܚ ܐܡܪܚ إذن، ܐܢ ܕܐܟܝ ܐܚܢܝ ܐܡܝܪܐ ܓܘ ܙܒܢܐ ܟܐܦܝܐ ܡܨܥܝܐ ܝܗܘܐ، ܝܥܢܝ ܡܨܚ ܐܡܪܚ ܙܘܥܐ، حركة اكتشاف الزراعة، ܐܘ أساس ܩܐ ܡܬܝܬܐ، ܠܐ ܝܗܘܐ ܕܝܗ زراعة، ܠܐ، ܝܗܘܐ ܡܘܬܒܐ أساس ܩܐ ܙܪܥܬܐ ܝܗܘܐ ܓܘ ܙܒܢܐ ܟܐܦܝܐ ܡܨܥܝܐ. ܠܐ، ܐܟܐ ܝܕܥ ܠܗ ܙܪܥܬܐ، ܝܥܢܝ ܡܫܘܪܐ ܠܗ ܦܠܚܐ ܒܙܪܥܬܐ. واضح يا طلاب؟ ܡܫܘܪܐ ܠܗ ܦܠܚܐ ܓܘ ܙܪܥܬܐ، ܐܝ ܐܝܡܢ؟ ܓܘ ܙܒܢܐ ܟܐܦܝܐ ܚܕܬܐ. والدليل ܐܝܬ ܗܘܐ ܡܬܘ̈ܬܐ ܙܪܥܬܢܝ̈ܐ، ܒܪܢܫܐ ܬܟܠ ܗܘܐ ܐܠܝܗܝ، ܡܨܚ ܐܘ، ܡܨܚ ܐܡܪܚ ܙܪܥܬܐ ܙܪܥ ܗܘܐ ܓܘ ܕܫܬܝܬ̈ܐ، ܙܪܥ ܗܘܐ ܟܠܗ ܐܝܟ ܕܙܪܥܬܐ. ܡܢܕܝ ܐܚܪܢܐ، ܒܢܐ ܠܗ ܠܒܬ̈ܐ. ܕܬܪܝ، ܒܢܐ ܠܗ، ܒܢܐ ܠܗ، ܐܘ ܡܨܚ ܐܡܪܚ، ܒܢܐ ܠܗ ܠܒܬ̈ܐ. ܒܢܐ ܠܗ ܠܒܬ̈ܐ. ܘܐܘ ܐܬܝ ܐܝܬܠܘܟ زراعة، استقرار. ܐܘܟܝ، ܐܝܬܠܘܟ ܢܗܪܐ ܡܒܘܥܐ ܕܡܝܐ، ܡܘܬܒܐ ܠܘܟ ܒܝܬܐ ܩܐ ܓܢܘܟ، ܣܓܠܘܟ، ܡܘܬܒܐ ܠܘܟ ܚܩܠܢ̈ܐ ܩܘܪܒܐ ܐܠܘܟ. فإذا ܡܘ ܝܠܗ، لازم ܒܢܝ ܗܘܐ ܒܬ̈ܐ. ܝܗܘܐ ܐܝܐ، ܐܘܐ ܝܗܘܐ أساس استقرار. فܒܢܐ ܠܗ ܒܬ̈ܐ، ܒܬ̈ܐ ܙܥܘܪ̈ܐ، ܬܠܬܐ ܒܬ̈ܐ ܟܣ ܐܚܕܕܐ، ܐܪܒܥܐ ܚܡܫܐ، ܘܓܪܘܣ ܠܗ ܗܝܕܝ ܗܝܕܝ، ܦܝܫ ܠܗ ܡܬܐ، ܘܡܫܘܪܐ ܠܗ ܦܢܝܐ ܒܡܬܘ̈ܬܐ ܐܚܪ̈ܢܐ، ܫܘܦܢ̈ܐ ܐܚܪ̈ܢܐ. إذن ܠܐܟܐ، إذن زراعة حقيقة ܗܘܝܐ ܝܠܗ ܚܕ، ܐܡܪܚ، turning point، نقطة تحول ܗܘܝܐ ܝܠܗ ܓܘ ܚܝܘܬܐ ܕܒܪܢܫܐ، ܡܫܪܘܝܐ ܝܠܗ ܡܦܠܘܚܐ ܡܢܕܝܢ̈ܐ ܐܚܪ̈ܢܐ. ܨܦܝܝ. ܬܠܬܐ، ܡܒܥܢܘܬܐ ܕܛܝܢܐ ܘܦܚܪ̈ܐ. ܬܠܬܐ، ܡܒܥܢܘܬܐ ܕܛܝܢܐ ܘܦܚܪ̈ܐ. ܝܥܢܝ ܒܪܢܫܐ ܡܫܘܪܐ ܠܗ ܐܘ ܥܦܪܐ ܕܝܗܘܐ ܚܕܪܘܢܐ ܕܝܗ، ܡܦܠܘܚܐ ܠܗ ܐܝܟ ܛܝܢܐ، ܘܒܢܝܐ ܒܢܝܐ ܕܝܗ ܒܬ̈ܐ طلاب. ܐܦ فخار. فخار ܕܡܦܠܚ ܗܘܐ ܠܗ ܐܝܟ ܠܢܝܬܐ، ܛܪܣ ܗܘܐ ܡܐܢ̈ܐ ܡܝܬܝ ܝܐܟܠ ܗܘܐ ܡܢܝܗܝ، ܝܢ ܠܢܝܬܐ ܗܕܟܐ ܕܫܬܐ ܗܘܐ ܡܝܐ ܡܢܗ، ܐܘ ܟܠ ܡܦܠܚܝܬ̈ܐ ܝܘܡܢ̈ܐ، إذن ܠܐܟܐ ܛܝܢܐ ܡܨܐ ܠܗ ܒܪܢܫܐ ܡܣܚܪ ܠܗ، ܥܒܕ ܠܗ استغلال ܫܚܡܠܬܐ، ܩܡ ܛܪܣܬܐ ܕܦܚܪ̈ܐ ܡܢܝܗܝ، ܐܡܪܚ ܩܐ ܛܘܦܣܐ ܡܢܕܝܢ̈ܐ ܕܦܝܕܝ ܗܘܐ ܠܗܝ ܓܘ ܚܝܘܬܐ ܕܝܗ ܝܘܡܝܬܐ. ܨܦܝܝ. ܐܝܐ ܐܢ ܗܠ ܐܟܐ ܟܡܐ ܢܘܩܙ̈ܐ ܝܢܐ؟ ܝܠܗ ܬܠܬܐ ܢܘܩܙ̈ܐ ܕܝܠܝܬ̈ܐ ܕܙܒܢܐ ܟܐܦܝܐ ܚܕܬܐ. ܐܪܒܥܐ، ܡܫܘܪܐ ܠܗ ܒܪܢܫܐ، ܡܫܘܪܐ ܠܗ ܒܪܢܫܐ ܝܕܥܬܐ، ܝܕܥܬܐ ܕܣܓܕܬܐ. ܝܥܢܝ ܡܨܚ ܐܡܪܚ، ܐܘ ܬܘܕܝܬܐ، ܝܥܢܝ ܩܐ ܛܘܦܣܐ ܐܡܪܚ ܬܘܕܝܬܐ. ܬܘܕܝܬܐ. إذن ܠܐܟܐ ܒܪܢܫܐ، ܐܝܬܠܘܟ ܠܐܟܐ ܝܕܥ ܠܗ ܠܬܘܕܝܬܐ. ܝܥܢܝ ܡܫܘܪܐ ܠܗ، ܝܥܢܝ ܡܨܚ ܐܡܪܚ بتفكير ܕܝܗ البسيط، ܝܥܢܝ ܡܨܚ ܚܝܘܬܐ ܕܝܗ ܫܪܘܝܬܐ، حياة بدائية. ܡܫܘܪܐ ܡܛܠܘܣܐ ܐܠܗܐ ܩܐ ܓܢܗ ܕܝܗ، إنه مثلا ܠܐܟܐ ܐܘܐ خاص كردستان ܐܡܪܝ ܗܘܐ إلهة الخصوبة، ܐܠܗܬܐ ܕܝܡܐ، ܝܗܘܐ ܡܨܚ ܐܡܪܚ ܐܘܐ ܝܗܘܐ ܚܕ ܡܢ ܐܠܗܝܬ̈ܐ، ܘܝܗܘܐ أساس ܩܐ ܫܪܝܬܐ ܕܬܘܕܝܬܐ ܓܘ، ܡܨܚ ܐܡܪܚ ܓܘ ܙܒܢܐ ܟܐܦܝܐ ܚܕܬܐ، ܝܗܘܐ ܡܦܠܚܝ ܗܘܐ ܠܗ حقيقة. ܘܐܝܬܠܘܟ ܨܘܪܬܐ ܐܢ ܒܣܡܐ ܠܘܟ، ܐܟܐ ܨܘܪܬܐ رقم 5 ܐܢ ܒܣܡܐ ܠܘܟ، ܝܠܗ ܡܪܐ ܝܠܗ ܐܠܗܬܐ ܕܝܡܐ ܓܘ كردستان ܥܬܝܩܬܐ. إنه ܒܪܡܙܐ ܝܠܗ آلهة الخصوبة، ܝܥܢܝ ܟܠ ܡܢܕܝ ܡܢ ܝܡܐ ܝܠܗ ܗܘܐ. ولادة ܗܝ ܝܠܗ ܡܢ ܝܡܐ، ܩܐ ܛܘܦܣܐ. فܓܘ ܕܐܢܝ ܐܡܪܚ حضارات القديمة، ܟܠ منطقة ܐܝܬ ܗܘܐ ܠܗ ܐܠܗܐ ܕܓܢܗ ܕܝܗ، ܝܥܢܝ ܬܟܠܝ ܗܘܐ ܠܗ ܕܝܗ ܘܣܓܕܝ ܗܘܐ ܠܗ ܕܝܗ، ܡܗܝܡܢܝ ܗܘܐ ܒܝܗ، حسب معتقدات ܕܝܗ، ܡܨܚ ܐܡܪܚ ܕܡܦܠܚܝ ܗܘܐ ܠܗ ܓܘ، ܐܘܟܝ؟ ܓܘ، ܝܥܢܝ ܐܝܟ ܬܘܕܝܬܐ ܕܝܗ، ܐܝܟ عبادة ܕܝܗ. واضح يا طلاب؟ ܨܦܝܝ. ܐܝܬܠܢ ܠܐܟܐ ܐܝܐ ما يخص ܢܘܩܙܐ ܕܚܡܫܐ، ܩܛܘܣܐ. ܢܘܩܙܐ ܕܚܡܫܐ ܝܠܗ ܡܫܘܪܐ ܠܗ ܒܪܢܫܐ، ܡܫܘܪܐ ܠܗ ܒܪܢܫܐ ܬܪܨܬܐ ܕܓܘܠ̈ܐ ܩܐ ܓܢܐ ܕܝܗ، ܬܪܨܬܐ ܕܠܒܘܫܐ، ܬܪܨܬܐ ܕܠܒܘܫܐ. ܝܕܥ ܠܗ ܡܘ؟ ܝܕܥ ܠܗ ܠܚܡܛܐ، ܝܕܥ ܠܗ ܡܚܛܐ، ܐܡܪܚ ܗܘ ܚܡܛܐ. ܐܝ، ܛܚܝܛܐ ܓܘܠ̈ܐ، ܐܘܟܝ. ممكن ܡܢ ܟܐܦܐ ܒܬܪܨ ܗܘܐ، ܡܢ ܚܦܪ̈ܐ ܐܚܪ̈ܢܐ. ܡܢܕܝ ܐܚܪܢܐ، ܬܪܘܩܝܬܐ. ܬܪܘܩܝܬܐ، ܡܫܘܪܐ ܠܗ ܡܬܪܘܣܐ ܕܘܓܡ ܩܐ ܓܢܐ ܕܝܗ، ܬܪܘܩܝܬܐ. ܐܘܟܝ. ܣܩܪܐ ܘܙܠܐ. ܣܩܪܐ ܘܙܥܠܐ، ܘܙܠܐ. ܡܫܘܪܐ ܠܗ ܡܬܪܨ ܟܘܫܐ. ولو ܝܗܘܐ بوسائل بدائية قديمة، ܡܨܚ ܐܡܪܚ. ܒܣ ܐܘܐ ܝܗܘܐ أساس إنه ܒܪܢܫܐ ܕܝܕܥ ܗܘܐ ܒܝܗ ܕܝܗ ܡܬܪܨܬܐ ܕܓܘܠ̈ܐ ܩܐ ܓܢܐ ܕܝܗ، ܬܪܘܩܝܬܐ، ܚܡܛܐ، ܕܚܝܛ ܗܘܐ ܒܝܗ ܕܝܗ، ܡܨܚ ܐܡܪܚ ܙܠܐ ܘܟܘܫܐ. ܐܢܐ ܝܠܗ ܟܠܝܗܝ ܡܦܠܚܝܬ̈ܐ ܕܝܗ ܡܬܪܨ ܗܘܐ ܠܗ ܒܪܢܫܐ. إذن ܠܐܟܐ ܡܨܚ ܐܡܪܚ ܝܠܗ ܚܕ ܡܢ ܓܠܝܬ̈ܐ ܕܙܒܢܐ ܟܐܦܝܐ ܚܕܬܐ، ܝܠܗ ܡܨܚ ܐܡܪܚ ܝܗܘܐ ܝܕܥܬܐ ܕܙܠܐ ܘܣܩܪܐ ܘܠܒܘܫܐ ܘܬܪܘܩܝܬܐ ܘܚܡܛܐ ܘܫܪܟܐ. ܡܨܚ، ܐܘܟܝ. ܐܝܐ ܝܠܗ ܢܘܩܙܐ ܕܚܡܫܐ. ܐܫܬܐ طلاب، ܢܘܩܙܐ ܕܐܫܬܐ. ܐܡܝܢܝܐ ܝܗܘܐ ܒܪܢܫܐ، ܐܡܝܢܝܐ ܝܗܘܐ ܒܪܢܫܐ ܓܘ ܡܦܠܚܝܬ̈ܐ ܕܟܐܦ̈ܐ، ܓܘ ܡܦܠܚܬܐ ܕܟܐܦܐ، ܓܘ ܡܦܠܚܬܐ ܕܟܐܦܐ. ܝܥܢܝ ܡܨܚ ܐܡܪܚ الحجر، ܡܦܠܚ ܗܘܐ ܠܗ ܓܘ ܒܢܝܬܐ ܕܝܗ، ܓܘ ܒܢܝܐ ܕܒܬ̈ܐ، ܓܘ ܡܨܚ ܐܡܪܚ، إذن ܐܚܢܝ ܐܡܪܢ ܙܒܢܐ ܟܐܦܝܐ ܥܬܝܩܝܐ ܝܗܘܐ ܒܪܢܫܐ ܡܦܠܚ ܥܒܝܕ اعتماد ܥܠ ܟܐܦܐ. ܓܘ ܙܒܢܐ ܟܐܦܝܐ ܡܨܥܝܐ ܐܘܦ ܐܢ ܒܪܢܫܐ ܬܟܠܐ ܥܠ ܟܐܦܐ. ܐܘܦ ܓܘ ܙܒܢܐ ܟܐܦܝܐ ܚܕܬܐ ܝܗܘܐ ܐܡܝܢܝܐ ܡܨܚ ܐܡܪܚ ܬܪܨܬܐ ܛܚܘܢ̈ܐ ܘܫܪ̈ܐ ܘܪܣܩܝܬ̈ܐ ܘܡܦܠܚܝܬ̈ܐ ܝܘܡܝ̈ܐ ܕܣܢܩ ܗܘܐ ܠܗ ܒܪܢܫܐ ܗܡܫܐ ܝܗܘܐ ܡܦܠܚ ܗܘܐ ܠܗ ܡܢ ܟܐܦܐ. إذن طلاب، ܒܐܢܝ ܐܫܬܐ ܢܘܩܙ̈ܐ ܚܕܐ ܓܗܐ ܐܚܪܬܐ ܒܬܢܚ ܠܗ، ܒܪܢܫܐ ܝܕܥ ܠܗ ܙܪܥܬܐ ܓܘ ܙܒܢܐ ܟܐܦܝܐ ܚܕܬܐ، ܒܢܐ ܠܗ ܒܬ̈ܐ ܩܐ ܓܢܐ ܕܝܗ، ܝܗܘܐ ܡܒܘܥܐ ܩܐ ܝܕܥܬܐ ܕܛܝܢܐ ܘܦܚܪܐ ܓܘ ܕܝܗ، ܡܦܠܚ ܗܘܐ ܠܗ ܓܘ ܬܪܨܬܐ ܕܡܐܢ̈ܐ ܘܡܦܠܚܝܬ̈ܐ ܕܝܘܡܢ̈ܐ، أدوات يومية. ܒܪܢܫܐ ܝܕܥ ܣܚܬܐ، ܝܥܢܝ ܡܨܚ ܡܢ ܓܒܐ ܬܘܕܝܬܢܝܐ، ܘܐܝܟ ܟܘܪܕܣܬܢ ܐܡܪܝ ܐܝܬ ܗܘܐ ܨܘܪܬܐ ܩܡ ܡܚܙܢ ܩܐܠܘܟܘܢ، ܨܘܪܬܐ رقم 5، ܝܗܘܐ ܐܠܗܬܐ ܕܝܡܐ ܡܚܙܘܝܐ ܡܓܫܡܘܢܐ، ܝܗܘܐ ܗܝܡܢܘܬܐ ܕܒܪܢܫܘܬܐ ܒܕ ترمز إلى الخصوبة. ܡܨܚ ܐܡܪܚ ܡܫܘܪܐ ܠܗ ܒܪܢܫܐ، ܝܥܢܝ ܬܪܨܬܐ ܕܠܒܘܫܐ ܩܐ ܓܢܗ ܗܠܒܬ، ܝܕܥ ܠܗ ܡܚܛܐ، ܚܡܛܐ، ܬܪܘܩܝܬܐ، ܡܨܚ ܐܡܪܚ ܡܦܠܘܚܐ ܟܘܫܐ ܩܐ ܛܘܦܣܐ لغزل ونسيج، ܐܢܐ ܡܢܕܝܢ̈ܐ ܟܠܝܗܝ ܝܗܘܐ ܚܕ ܡܢ خصائص ܝܢ ܕܝܠܝܬ̈ܐ ܕܙܒܢܐ ܟܐܦܝܐ ܚܕܬܐ. ܡܢܕܝ ܐܚܪܢܐ ܒܪܢܫܐ ܝܗܘܐ ܐܡܝܢܝܐ ܓܘ ܡܦܠܚܬܐ ܕܟܐܦܐ، ܡܬܘܪܨ ܠܗ ܛܚܘܢܐ ܩܐ ܓܢܗ ܕܝܗ، ܐܡܢ̈ܐ، ܡܦܠܚܝܬ̈ܐ ܝܘܡܝ̈ܐ، ܪܣܩܝܬ̈ܐ، ܡܢܕܝ ܙܝܢܐ، ܕܡܨܚ ܐܡܪܚ أسلحة ܕܡܦܠܚ ܗܘܐ ܠܗ ܡܢ ܟܐܦ̈ܐ، ܡܢܕܝ ܕܡܦܠܚ ܗܘܐ ܠܗ ܓܘ ܙܪܥܬܐ، ܐܘܦ ܐܢ ܝܗܘܐ ܡܢ ܟܐܦܐ ܦܝܫܝ ܡܬܘܪܨܐ. ܐܝܬ ܚܕ ܡܢܕܝ ܕܥܠܩ ܒܙܒܢܐ ܟܐܦܝܐ ܚܕܬܐ طلاب، ܡܕܟܪܚ ܠܗ ܩܐܠܘܟܘܢ. ܝܗܘܐ أنه ܒܪܢܫܐ ܓܘ ܙܒܢܐ ܟܐܦܝܐ ܚܕܬܐ ܦܝܫܬ ܠܗ ܡܘܫܟܚܐ، ܐܡܪܢ ܝܕܥ ܠܗ ܒܪܢܫܐ ܙܪܥܬܐ. فبما أنه ܒܪܢܫܐ ܝܕܥ ܠܗ ܙܪܥܬܐ، طلاب، فܐܝܬܠܢ ܠܐܟܐ، ܦܝܫܬ ܠܗ ܡܘܫܟܚܐ ܓܘ ܕܝ ܡܬܘ̈ܬܐ ܙܪܥܬܢܝ̈ܐ. ܡܬܘ̈ܬܐ ܙܪܥܬܢܝ̈ܐ. ܡܬܘ̈ܬܐ ܙܪܥܬܢܝ̈ܐ. ܡܢ ܡܬܘ̈ܬܐ ܙܪܥܬܢܝ̈ܐ ܕܩܡ ܝܕܥ ܠܗ ܒܪܢܫܐ ܒܓܢܗ ܝܠܗ ܚܕ ܓܪܡ. إذن ܡܬܘ̈ܬܐ ܙܪܥܬܢܝ̈ܐ ܐܝܡܢ؟ ܓܘ ܙܒܢܐ ܟܐܦܝܐ ܚܕܬܐ، ܓܘ ܙܒܢܐ ܟܐܦܝܐ، ܙܒܢܐ ܟܐܦܝܐ ܚܕܬܐ. ܓܘ ܙܒܢܐ ܟܐܦܝܐ ܚܕܬܐ. ܨܦܝܝ. ܡܢ ܡܬܘ̈ܬܐ ܙܪܥܬܢܝ̈ܐ ܕܦܝܫܬ ܠܗ ܝܕܝܥܐ ܚܕ ܓܪܡܘ. ܡܬܐ ܕܓܪܡܘ. ܕܬܪܝ، ܡܬܐ ܕܓܪܡܘ. إذن ܠܐ ܝܠܗ ܡܬܐ ܝܠܗ أكيد. ܡܬܐ ܕܓܪܡܘ. ܡܬܐ ܕܓܪܡܘ. ܘܡܬܐ ܕܫܡܪܐ. ܡܬܐ ܕܫܡܪܐ. ܡܬܐ ܕܓܪܡܘ ܘܡܬܐ ܕܫܡܪܐ، ܐܢܐ ܝܗܘܐ، ܡܨܚ ܐܡܪܚ قرى زراعية. ܦܝܫܬ ܠܗ ܡܘܫܟܚܐ ܓܘ ܙܒܢܐ ܟܐܦܝܐ ܥܬܝܩܐ، ܡܨܚ ܐܡܪܚ ܒ1000 ܫܒܝܥܐ ܩܕܡ ܡܘܠܕܐ. طبعا ܐܚܢܝ ܡܨܚ ܚܙܝܐ ܡܢܘܟܘܢ طلاب، ܦܬܡܐ 8، ܐܢܐ مقطع الأخير، ܡܨܬ ܝܘܬ ܡܦܠܛܬ ܬܪܝ تعاريف ܡܢܝܗܝ. ܡܬܐ ܕܓܪܡܘ ܚܙܝ، ܡܝܕܥܬ ܠܗ كالآتي. ܝܠܗ ܡܬܐ ܙܪܥܬܢܝܬܐ، ܐܘ ܥܬܝܩܬܐ ܕܡܬܐ ܙܪܥܬܢܝܬܐ، أقدم قرية زراعية، ܥܬܝܩܬܐ ܕܡܬܐ ܙܪܥܬܢܝܬܐ ܦܝܫܬ ܠܗ ܡܘܫܟܚܬܐ ܓܘ ܩܘܪܒܐ ܕܟܪܟܘܟ. ܓܘ ܡܬܐ ܕܓܪܡܘ ܝܠܗ ܩܘܪܒܐ ܕܟܪܟܘܟ. واضح يا طلاب؟ ܡܬܐ ܕܓܪܡܘ ܝܠܗ ܩܘܪܒܐ ܕܟܪܟܘܟ. ܦܝܫܠܗ ܡܘܫܚܬܐ ܓܘܗ ܕܝ، ܐܢܐ ܪܣܡܚ ܚܕ خريطة ܩܐ عراق ܠܐܟܐ، ܩܐ ܛܘܦܣܐ. ܗܝܓܗ ܐܚܪܬܐ ܒܪܣܡܚ خريطة. ܘخريطة ܦܫܝܛܬܐ ܝܠܗ. ܐܝܐ ܝܠܗ ܟܪܟܘܟ ܠܐܟܐ. ܐܝܐ ܡܬܐ ܕܓܪܡܘ، ܓܪܡܘ طلاب. ܦܝܫܠܗ ܝܕܥܬܐ ܡܬܐ ܕܓܪܡܘ ܒܚܠܬܐ، ܡܬܐ ܕܓܪܡܘ. ܦܝܫܠܗ ܝܕܥܬܐ ܡܨܡܐ ܓܘ ܟܪܟܘܟ. ܘܝܠܗ أقدم، ܝܠܗ ܡܢ ܩܘܪܝܐ ܙܪܘܥܬܢܝܐ، ܥܬܝܩܐ ܕܩܘܪܝܐ ܙܪܘܥܬܢܝܐ، ܦܝܫܠܗ ܡܘܫܟܚܬܐ ܒܙܒܢܐ ܟܐܦܝܐ ܚܕܬܐ ܝܠܗ ܡܬܐ ܕܓܪܡܘ. أرجو طلاب إنه ܡܬܒܬܬ ܠܗ تعريف ܟܣܠܘܟ ܕܡܬܐ ܕܓܪܡܘ، ܝܠܗ ܡܬܐ ܙܪܘܥܬܢܝܬܐ، ܦܝܫܠܗ ܡܘܫܟܚܬܐ ܓܘ ܡܨܡܪ ܩܘܪܒܐ ܕܟܪܟܘܟ، ܘܡܬܐ ܝܠܗ ܡܢ، ܘܐܝܡܢ؟ ܓܘ ܙܒܢܐ ܟܐܦܝܐ ܚܕܬܐ. ܘܐܢܝ ܐܚܪܢܐ ܐܝܬ ܗܘܐ ܡܬܐ ܕܫܡܪܐ. ܡܬܐ ܕܫܡܪܐ ܝܗܘܐ ܓܘ سليمانية، ܩܘܪܒܐ ܕشهرزور، ܩܘܪܒܐ ܕسليمانية، ܩܘܪܒܐ ܕشهرزور، ܐܘ ܪܢܝܐ ܒܚܠܬܐ، ܓܘ ܪܢܝܐ، ܪܢܝܐ. ܐܝܐ ܩܘܪܒܐ ܕܪܢܝܐ، ܐܘܦ ܐܝ ܡܨܬ ܐܡܪܚ ܚܕܐ ܓܗܐ ܐܚܪܬܐ ܝܠܗ ܡܢ ܡܬܘܬ̈ܐ ܝܢ ܩܘܪ̈ܝܐ ܙܪܘܥܬܢܝ̈ܐ ܥܬܝܩ̈ܐ، ܦܝܫܠܗ ܡܘܫܟܚܐ ܓܘ ܩܘܪܒܐ ܕܪܘܣܬܩܐ ܕܪܢܝܐ، طبعا ܓܘ سليمانية ܗܠܒܬ، ܦܝܫܠܗ ܡܘܫܟܚܬܐ ܓܘ ܕܝܗ ܡܬܐ ܕܫܡܪܐ، ܐܘܦ ܐܝ ܝܗܘܐ ܡܢ ܡܬܘܬ̈ܐ ܙܪܘܥܬܢܝ̈ܐ. ܐܝܕܐ ܡܬܘܬ̈ܐ ܙܪܘܥܬܢܝ̈ܐ ܝܠܗ ܚܕ ܓܪܡܘ، ܬܪܝ ܡܬܐ ܕܫܡܪܐ، ܐܢ ܬܒܬܬ ܠܗ ܟܣܠܘܟ ܫܡܢ̈ܐ ܕܝܢ ܘܐܘܦ تعاريف ܕܝܢ مطلوب ܝܠܗ ܡܢܘܟ، ܬܪܘܝ ܡܬܘܬ̈ܐ ܙܪܘܥܬܢܝ̈ܐ ܦܝܫܠܗ ܡܘܫܟܚܐ ܒܙܒܢܐ ܟܐܦܝܐ ܚܕܬܐ ܒ1000 ܫܒܝܥܐ ܩܕܡ ܡܘܠܕܐ، ܘܝܗܘܐ ܡܢ ܡܬܘܬ̈ܐ ܕܦܝܫܝ ܗܘܘ ܡܢ ܝܕܝܥܐ، ܝܕܥܝ ܗܘܘ ܙܪܘܥܬܐ ܓܘܗ. أرجو إنه طلاب ܐܢܐ ܝܗܘܐ ملاحظات ܕܝܢܝ، ܘܒܗܕܟܐ ܐܚܢܝ ܦܪܩܐ ܝܘܚ ܡܢ ܦܣܘܩܐ ܩܕܡܝܐ ܡܢ ܬܫܥܝܬܐ، ܕܐܗܐ ܐܠܗܐ ܡܢܬܐ ܒܥܒܪܚ ܓܘ ܦܣܘܩܐ ܬܪܝܢܐ ܒܬܫܥܝܬܐ ܕܣܕܪܐ ܫܒܝܥܝܐ، ܝܠܗ ܕܪܐ ܬܫܥܝܬܢܝܐ، ܡܨܚ ܐܡܪܚ ܕܝܢܐ ܡܫܘܪܝܐ 3200 ܩܕܡ ܡܘܠܕܐ، ܝܥܢܝ ܒ1000 ܬܠܝܬܝܐ ܩܕܡ ܡܘܠܕܐ، ܕܐܗܐ ܒܝܕܥܚ ܘܚܙܚ تفاصيل ܕܝܗ. ܐܘܟܝ. ܕܐܗܐ ܒܫܩܠܚ ܦܣܘܩܐ ܬܪܝܢܐ طلاب، ܟܬܒܚ ܠܗ ܟܣܠܘܟܘܢ، ܦܣܘܩܐ ܬܪܝ، ܦܣܘܩܐ ܬܪܝܢܐ ܝܢܐ ܙܒܢܐ ܬܫܥܝܬܢܝܐ، ܙܒܢܐ ܬܫܥܝܬܢܝܐ، ܙܒܢܐ ܬܫܥܝܬܢܝܐ، تقريبا ܫܪܐ 3200 ܩܕܡ ܡܘܠܕܐ. ܙܒܢܐ ܬܫܥܝܬܢܝܐ ܡܫܪܐ 3200 ܩܕܡ ܡܘܠܕܐ. طبعا ܠܐܟܐ ܒܝܕܥܚ ܐܚܢܝ ܡܪܟܙܚ ܓܘ ܕܗܘ فصل ܬܪܝ ܡܢܕܝܢ̈ܐ. ܚܕ ܒܝܕܥܚ ܟܬܒܬܐ ܦܠܛܠܗ ܓܘ، ܩܐ ܛܘܦܣܐ، ܓܘ عراق ܦܝܫܠܗ ܝܕܥܬܐ ܒܣܪܛܐ ܨܨܝܐ ܘܟܬܒܬܐ ܨܨܝܬܐ. ܓܘ مصر ܦܝܫܠܗ ܝܕܥܬܐ ܒܣܪܛܐ ܗܝܪܘܓܠܝܦܝܬܐ. واضح يا طلاب؟ ܒܥܒܕܚ مقارنة ܒܝܢܬܝܗܝ، ܡܐ ܝܠܗ ܣܪܛܐ ܨܨܝܐ ܘܡܐ ܝܠܗ ܣܪܛܐ ܗܝܪܘܓܠܝܦܝܐ. ܐܚܢܝ ܠܐ ܗܡܢܐ ܐܡܪܢ ܕܪܐ ܬܫܥܝܬܢܝܐ، ܐܝܢܐ ܐܢ ܕܪܐ ܕܝܕܥ ܗܘܐ ܒܪܢܫܐ ܓܘ ܕܝܗ ܒܟܬܒܬܐ. ܕܪܐ ܩܕܡ ܬܫܥܝܬܐ ܐܝܢܐ ܐܢ ܕܪܐ ܕܠܐ ܝܕܥ ܗܘܐ ܒܪܢܫܐ ܓܘ ܕܝܗ ܒܟܬܒܬܐ. واضح ܝܠܗ ܠܐܟܐ ܝܠܘܦ̈ܐ؟ إذن ܓܘ ܕܪܐ ܬܫܥܝܬܢܝܐ ܒܪܢܫܐ ܝܕܥ ܠܗ ܟܬܒܬܐ. ܨܦܝܝ ܐܡܪܚ ܫܪܝܬܐ ܬܫܥܝܬܢܝܐ ܩܐ ܝܕܥܬܐ ܕܟܬܒܬܐ ܐܝܡܢ ܕܐܟܝ ܗܘܐ؟ ܚܙܘܡܐ ܝܗܘܐ كالآتي. ܐܟܐ ܓܘ ܒܝܬ ܢܗܪܝܢ، ܓܘ ܒܝܬ ܢܗܪܝܢ، ܒܝܬ ܢܗܪܝܢ، ܐܡܪܚ ܝܥܢܝ عراق، ܐܟܐ ܝܘܢܝ̈ܐ ܐܡܪܝ ܗܘܐ ܠܗ ܡܝܙܘܦܘܬܡܝܐ، ܡܝܙܘܦܘܬܡܝܐ. ܐܝ طبعا ܡܝܙܘܦܘܬܡܝܐ ܝܗܘܐ ܒܠܫܢܐ ܝܘܢܝܐ. ܐܝܡܢ ܩܡ ܝܕܥ ܠܗ ܟܬܒܬܐ؟ ܒܫܢܬܐ 3200 ܩܕܡ ܡܘܠܕܐ. واضح يا طلاب؟ ܨܦܝܝ. ܒܪܢܫܐ ܝܕܥ ܠܗ ܟܬܒܬܐ ܓܘ ܡܨܪܝܢ. طبعا ܝܕܥܬܐ ܕܟܬܒܬܐ ܒܥܒܕܚ ܠܗ، ܝܕܥܬܐ ܕܟܬܒܬܐ، ܗܠܒܬ. ܐܟܐ ܝܕܥܬܐ ܕܟܬܒܬܐ ܓܘ ܡܨܪܝܢ، ܓܘ وادي النيل. ܓܘ ܡܨܪܝܢ، ܐܟܐ 3100 ܝܠܗ ܡܨܚ ܐܡܪܚ ܓܘ ܡܨܪܝܢ، ܒܫܢܬܐ ܕܟܡܐ؟ 3100 ܩܕܡ ܡܘܠܕܐ. ܫܢܬܐ 3100 ܩܕܡ ܡܘܠܕܐ. ܨܦܝܝ. ܕܐܗܐ ܐܝܢܝ ܒܘܫ ܥܬܝܩܐ ܝܕܥܬܐ ܕܟܬܒܬܐ، ܓܘ ܡܨܪܝܢ ܠܐ ܓܘ ܒܝܬ ܢܗܪܝܢ عراق؟ ܠܐ، ܓܘ ܡܨܪܝܢ. لأن ܐܚܢܝ دائما ܗܡ ܫܩܠܚ ܠܗ قبل الميلاد، ܐܢ ܗܘܐ رقم ܒܘܫ ܒܨܘܪܐ، ܐܘܢ ܝܠܗ ܩܡ ܕܐܘܟ، ܝܥܢܝ 3100، إذن ܓܘ مصر 100 ܫܢ̈ܐ، ܝܥܢܝ ܒܚܕ ܕܪܐ تقريبا، ܝܠܗ ܒܪܢܫܘܬܐ ܝܕܥܬܐ ܕܟܬܒܬܐ ܓܘ وادي النيل ܓܘ مصر، ܩܡ ܕܝܕܥ ܗܘܐ ܠܗ ܓܘ ميزوبوتاميا، ܓܘ ܒܝܬ ܢܗܪܝܢ عراق، ܒ100 ܫܢ̈ܐ. ܨܦܝܝ. مقارنة ܐܚܪܬܐ. ܨܦܝܝ. ܓܘ ܒܝܬ ܢܗܪܝܢ، ܓܘ ܒܝܬ ܢܗܪܝܢ، بالنسبة ܠܚܛܐ ܗܝܪܘܓܠܝܦܝܐ، العفو، ܚܛܐ ܨܨܝܐ، ܚܛܐ ܨܨܝܐ، ܟܬܒ ܗܘܐ ܠܗ ܥܠ ܠܘܚ̈ܐ ܛܝܢܝ̈ܐ. ܥܠ ܠܘܚ̈ܐ ܛܝܢܝ̈ܐ. Okay طلاب، ܨܦܝܝ. ܘܡܦܠܚ ܗܘܐ ܡܦܠܚܬܐ ܕܩܠܡܐ ܩܢܝܐ، ܐܘ ܩܢܝܐ، ܩܢܝܐ ܪܫܗ ܡܬܠܬܐ. ܪܫܗ ܡܬܠܬܐ. ܝܥܢܝ قلم ܝܠܗ رأس ܕܝܗ مثلث، ܐܝܟ ܟܬܒ ܗܘܐ ܠܗ ܥܠ ܛܝܢܐ ܦܚܪܝܐ، ܥܠ ܠܘܚ̈ܐ ܦܚܪ̈ܝܐ، ܟܬܒ ܗܘܐ ܠܗ، ܡܨܚ ܐܡܪܚ، ܐܬ ܟܬܒ ܗܘܐ ܠܗ، ܩܢܝܐ أساسا ܪܫ ܕܝܗ ܡܬܠܬܐ ܝܠܗ، ܐܘ ܩܢܝܐ ܕܝܠܗ ܪܫ ܕܝܗ ܡܬܠܬܐ. ܗܘܐ أساس ܡܨܚ ܐܡܪܚ ܩܐ ܦܠܛܐ ܕܟܠ حروف ܕܝܗ، ܟܠ ܐܬܘ̈ܬܐ ܕܦܠܛܝ ܗܘܘ، ܫܩܠܝ ܗܘܘ شكل مثلثات. ܐܝܓܗ شكل مثلث ܚܕ ܓܗܐ ܗܘܐ ܦܨܝܠܐ، ܚܕ ܓܗܐ ܗܘܐ ܡܨܚ ܐܡܪܚ ܐܘܦܩܝܐ، ܝܢ عمودية، ܝܢ ܬܪܝ مثلث ܒܝܫ ܒܓܕܕ، ܐܢܝ ܟܠܝܗܝ ܡܛܘܪ̈ܣܐ ܝܢܐ ܡܢܝܗܝ ܡܨܚ ܐܡܪܚ الخط المسماري، ܐܢܝ حروفܐ ܘܐܬܘ̈ܬܐ ܦܝܫܝ ܗܘܘ ܡܛܘܪ̈ܣܐ ܡܢ ܚܛܐ ܨܨܝܐ. واضح يا طلاب؟ ܨܦܝܝ. ܐܝܐ ما يخص ܚܛܐ ܨܨܝܐ ܓܘ عراق، ܓܘ ܒܝܬ ܢܗܪܝܢ. ܐܬܚ طبعا ܒܙܒܢܐ ܕسومريين، ܡܚܟܘ ܠܗ. ܕܐ ܒܐܬܚ بالنسبة ܓܘ ܡܨܪܝܢ، ܐܡܪܢ ܓܘ ܡܨܪܝܢ ܦܝܫܠܗ ܡܘܫܟܚܐ ܒܫܢܬܐ ܕ3100. ܡܢܕܝ ܐܚܪܢܐ، ܕܐܟܝ ܦܝܫܐ ܟܬܝܒܐ، ܟܬܒܬܐ ܝܗܘܐ ܥܠ ܘܪܩܐ ܕܥܪܒܢܐ. ܟܬܒܬܐ ܝܗܘܐ ܥܠ ܘܪܩܐ ܕܥܪܒܢܐ، ܡܨܚ ܐܡܪܚ. ܘܡܦܠܚܝ ܗܘܘ ܩܢܝܐ، ܩܢܝܐ ܕܦܪܐ، ܩܢܝܐ ܕܦܪܐ ܘܕܝܘܐ. ܝܥܢܝ ܡܨܚ ܐܡܪܚ قلم الريش وحبر. ܛܡܫܝ ܗܘܘ ܠܗ قلم الريش ܓܘ ܕܗܝ محبرة، ܘܟܬܒܝ ܗܘܘ ܥܠ ܡܘ؟ ܥܠ ܘܪܩܐ ܕܥܪܒܢܐ. ܘܪܩܐ ܕܥܪܒܢܐ ܐܡܪܚ ܠܗ طلاب، ܐܢܐ خاصة ܥܠ ܢܗܪܐ ܕܢܝܠ ܪܒܐ ܐܝܬ ܗܘܐ ܐܡܪܚ ܠܗ قصب وبردي. ܛܪ̈ܦܐ ܗܘܐ ܦܬܝ̈ܐ، ܡܦܠܛܝ ܗܘܘ ܠܗ، ܢܫܠܝ ܗܘܘ ܠܗ، ܩܝܨܝ ܗܘܘ ܠܗ، ܘܡܘܫܝ ܗܘܘ ܠܗ، ܡܨܚ ܐܡܪܚ ܦܬܚܝ ܗܘܘ ܠܗ ܗܕܟܐ، ܦܬܚܝ ܗܘܘ ܦܝܫܝ ܛܘܚܐ ܗܕܟܐ، ܡܒܪܙܝ ܗܘܘ ܠܗ ܩܕ ܦܝܫܝ ܡܚ ܘܪܩܐ. ܡܨܝ ܗܘܘ ܡܨܪ̈ܝܐ ܥܬܝܩ̈ܐ ܒܥܕܢܐ ܕܝܗ ܟܬܒܝ ܗܘܘ ܥܠܝܗܝ. ܩܢܝܐ ܝܗܘܐ ܩܢܝܐ ܕܦܪܐ، ܡܨܚ ܐܡܪܚ ܗܢܐ ܕܝܗ ܕܦܪܐ ܗܘܐ ܝܗܘܐ، ܘܐܝܬ ܗܘܐ ܠܗ محبرة ܕܝܘܐ ܘܩܢܝܐ، محبرة حبر، ܕܪܝ ܗܘܘ ܠܗ، ܛܡܫܝ ܗܘܘ ܠܗ ܓܘ ܕܗܘ حبر ܘܟܬܒܝ ܗܘܘ ܥܠܝܗܝ. إذن ܚܕܐ ܓܗܐ ܐܚܪܬܐ ܐܢ ܒܥܝܚ ܥܒܕܚ ܚܕ ܣܘܪܓܕܐ ܦܚܡܘܬܐ ܒܝܢ ܚܛܐ ܗܝܪܘܓܠܝܦܝܐ ܓܘ عراق ܘܚܛܐ ܨܨܝܐ، ܚܛܐ ܗܝܪܘܓܠܝܦܝܐ ܦܚܠܬܐ، ܚܛܐ ܗܝܪܘܓܠܝܦܝܐ ܓܘ ܡܨܪܝܢ ܘܚܛܐ ܨܨܝܐ ܓܘ عراق، ܡܨܚ ܡܦܠܛܚ ܡܢ ܕܝܗ كالآتي. ܚܕ، ܓܘ ܡܨܪ ܦܝܫܠܗ ܡܘܫܟܚܐ ܚܛܐ ܗܝܪܘܓܠܝܦܝܐ 3100 ܩܕܡ ܡܘܠܕܐ. ܓܘ ܡܝܙܘܦܘܬܡܝܐ ܘܓܘ ܒܝܬ ܢܗܪܝܢ، عراق ܐܡܪܚ، ܚܛܐ ܨܨܝܐ ܦܝܫܠܗ ܡܘܫܟܚܐ ܒܫܢܬܐ ܕ3200 ܩܕܡ ܡܘܠܕܐ. إذن ܓܘ ܡܨܪ ܒܘܫ ܥܬܝܩܐ ܝܗܘܐ ܡܢ ܕعراق 100 ܫܢ̈ܐ. ܓܘ عراق ܦܐܫ ܗܘܐ ܟܬܝܒܐ ܥܠ ܠܘܚ̈ܐ ܛܝܢܝ̈ܐ، ܥܠ ܦܚܪܐ، ܡܦܠܚܝ ܗܘܘ ܩܠܡܐ ܡܬܠܬܐ، ܝܥܢܝ ܪܫ ܕܝܗ ܗܘܐ مثلث، ܘܦܠܛ ܗܘܐ، ܡܨܚ ܐܡܪܚ حروف ܝܢ ܐܬܘܬ̈ܐ ܦܠܛܝ ܗܘܘ شكل ܕܝܢ ܗܘܐ مسماري. ܡܢܕܝ ܐܚܪܢܐ ܓܘ ܡܨܪ ܦܐܫ ܗܘܐ ܡܘܦܠܚܐ ܥܠ، ܡܦܠܚܝ ܗܘܘ، ܡܨܚ ܐܡܪܚ، ܩܢܝܐ ܘܕܝܘܐ، ܡܦܠܚܝ ܗܘܘ ܠܗ ܐܢܝ ܘܪܩܐ ܕܥܪܒܢܐ ܡܐܟ ܕܐܡܪܝ ܩܐܠܘܟ، ܩܝܨܝ ܗܘܘ ܠܗ ܡܢ ܡܪܙܢܐ ܕܢܗܪܐ ܕܢܝܠ، ܘܦܬܚܝ ܗܘܘ ܠܗ، ܡܨܚ ܐܡܪܚ، ܒܥܒܕܝ ܗܘܘ ܠܗ ܦܬܘܚܐ ܗܕܟܐ ܡܦܬܝ ܗܘܘ ܠܗ، ܘܡܘܫܝ ܗܘܘ ܠܗ ܩܕ ܡܨܝ ܗܘܘ ܡܦܠܚܝ ܗܘܘ ܩܢܝܐ ܥܠܝܗܝ. واضح ܝܠܗ ܠܐܟܐ طلاب، ܝܥܢܝ ܘܡܝܬܝ ܗܘܘ حبر، ܡܨܚ ܐܡܪܚ ܩܢܝܐ، ܝܗܘܐ ܕܦܪܐ ܗܘܐ ܘܕܝܘܐ، ܝܥܢܝ ܪܫ ܕܝܗ ܕܦܪܐ ܗܘܐ ܗܘܐ، ܚܕ ܡܢܕܝ ܗܕܟܐ ܕܗܘܐ ناعم ܐܡܪܚ، ܡܨܚ ܐܡܪܚ، ܘܡܛܡܫܝ ܗܘܘ ܠܗ ܓܘ ܕܗܘ ܕܝܘܐ، ܓܘ ܕܗܘ حبر، ܘܟܬܒܝ ܗܘܘ ܐܠܝܗܝ. ܐܢܝ ܝܢܐ تقريبا، ܡܨܚ ܐܡܪܚ، ملاحظات ܕܝܢܝ بالنسبة ܠܚܛܐ ܨܨܝܐ ܓܘ ܒܝܬ ܢܗܪܝܢ عراق، ܘܚܛܐ ܗܝܪܘܓܠܝܦܝܐ ܓܘ ܡܨܪ. ܐܬ ܡܨܬ ܝܗܒܬ ܠܗ ܣܘܪܓܕܐ ܟܣ ܓܢܘܟ، ܝܥܢܝ ܗܘ مقطع ܩܕܡܝܐ ܦܐ 89، ܡܨܬ، ܝܥܢܝ ܥܒܕܬ ܠܗ ܡܚ ܗܢܐ، ܝܥܢܝ ܡܚ ܣܘܪܓܕܐ ܐܘ ܦܚܡܘܬܐ، ܐܢ ܐܬܐ ܠܘܟ سؤال ܦܚܡ ܒܝܢ ܚܛܐ ܨܨܝܐ ܘܚܛܐ ܗܝܪܘܓܠܝܦܝܐ، ܡܨܬ ܐܬ ܥܒܕܬ ܠܗ ܦܚܡܘܬܐ. ܨܦܝܝ. ܕܐ ܡܫܢܚ ܚܛܐ ܨܨܝܐ، ܡܐ ܝܠܗ ܚܛܐ ܨܨܝܐ؟ ܡܝܐ ܠܐܟܐ ܒܣ ܟܬܒܚ ܠܗ. ܚܛܐ ܨܨܐ ܝܠܘܦܢ ܝܕܝܥܐ، ܡܐ ܝܕܥܚ ܠܗ؟ ܚܛܐ ܨܨܝܐ. ܝܥܢܝ ܐܡܪܚ ܠܗ الخط المسماري. طبعا ܝܠܗ ܦܝܫ ܠܗ ܡܘܫܟܚܐ، مصدر تعريف، ܦܝܫ ܠܗ ܡܘܫܟܚܐ ܓܘ عراق 3000، ܫܢܬܐ 3200 ܩܡ ܡܘܠܕܐ. ܩܡ ܡܘܠܕܐ، ܓܘ ܒܝܬ ܢܗܪܝܢ. ܓܘ ܒܝܬ ܢܗܪܝܢ. ܨܦܝܝ. طبعا ܫܪܝܬܐ ܕܝܗ ܚܛܐ ܨܨܝܐ ܝܗܘܐ ܡܚܡܘ ܨܘܪܬܢܝܐ، رسم. ܝܗܘܐ ܪܫܡܝܐ، ܝܗܘܐ ܫܘܪܝܐ. ܝܗܘܐ ܚܛܐ ܨܘܪܬܢܝܐ. ܝܗܘܐ ܫܘܪܝܐ ܕܝܗ ܝܗܘܐ ܚܛܐ ܨܘܪܬܢܝܐ، رسم. ܝܥܢܝ ܪܫܡܬܐ، ܝܗܘܐ معنى ܪܫܡܬܐ. ܪܫܡܬܐ. ܝܥܢܝ ܟܠ ܡܢܕܝ ܕܒܥܐ ܗܘܐ ܒܪܢܫܐ ܕܝܕܥ ܗܘܐ ܠܚܕ ܒܕܝܩܘܬܐ، ܠܚܕ ظاهرة ܪܣܡ ܗܘܐ ܠܗ. كأنه مثلا ܐܡܪܬ ܠܗ، مثلا ܫܟܠܐ ܕܐܢܫܐ، ܐܡܪܬ ܗܘܐ ܠܗ ܐܢܫܐ، ܟܬܒ ܠܝ ܐܢܫܐ، ܡܐ ܒܥܒܕ ܗܘܐ؟ ܒܪܫܡ ܗܘܐ ܩܐ ܐܢܫܐ ܒܓܢܗ ܕܝܗ. ܨܦܝܝ؟ ܐܡܪܬ ܗܘܐ ܠܗ ܫܡܫܐ، ܪܡܙܬ ܗܘܐ ܠܫܡܫܐ، ܪܣܡ ܗܘܐ ܠܫܡܫܐ ܒܝܬܐ ܕܝܗ. ܐܡܪܬ ܗܘܐ مثلا ܢܘܢܐ، ܒܪܫܡ ܗܘܐ ܠܢܘܢܐ ܩܐ ܛܘܦܣܐ. ܐܘ ܐܝ ܚܝܘܬܐ، ܐܝܠܢܬܐ، ܒܪܫܡ ܗܘܐ ܠܐܝܠܢܬܐ ܒܓܢܗ ܕܝܗ. فإذا ܡܨܚ ܐܡܪܚ بدايات الخط المسماري ܝܗܘܐ صور ܝܗܘܐ، رسومات. طبعا ܠܐܟܐ ܚܙܐ ܠܗ ܐܢܫ̈ܐ ܒܪܢܫܘܬܐ ܥܬܝܩܬܐ ܓܘ عراق، ܩܕ إنه ܗܕܟܐ ܐܣܟܝܡܐ، ܒܗܕܟܐ ܦܨܠܐ، ܠܐ ܡܨܝ ܗܡܫܐ ܟܠ ܡܢܕܝ ܪܣܡܝ ܠܗ. ܦܩܡ ܠܗ ܡܛܘܪܣ ܠܗ ܐܬܘܬܐ، ܦܝܫ ܠܗ ܝܕܝܥܐ، ܡܨܚ ܐܡܪܚ ܝܗܘܐ على شكل مسمار. ܐܢ ܒܣܡܐ ܠܘܟܘܢ طلاب، ܨܘܪܬܐ رقم 6، ܐܢ ܓܫܩܬ ܠܐܟܐ ܨܘܪܬܐ رقم 6 ܐܠܗ ܕܝܗ، ܦܐܫ ܐܢܐ ܡܘܕܥܢܝܬܐ ܚܕܪ ܚܛܐ، ܐܘܐ ܝܠܗ لوح فخاري، ܐܘܐ ܝܠܗ ܚܛܐ ܨܨܝܐ، خط المسماري، ܘܝܠܗ طبعا ܐܬܘܬܐ ܕܝܗ على شكل مسامير، ܐܡܪܢ ܩܐܠܢ ܝܢܐ خطوط أفقية وعمودية، ܡܨܬ ܡܫܟܚܬ ܠܗ. ܘܒܗܕܟܐ ܝܗܘܐ ܫܪܛ، ܝܗܘܐ بدايات ܕܝܗ رسومات ܗܘܐ، وبعدين ܦܝܫ ܠܗ ܐܬܘܬܐ ܓܘ ܕܝܗ حروف، ܘܡܛܘܪܐ ܐܢܐ حروف ܗܠܒܬ ܒܚܕ ܐܣܟܝܡܐ ܐܚܪܢܐ. ܨܦܝܝ. ܐܘܐ ما يخص ܚܛܐ ܨܨܝܐ. ܕܐ ܒܐܬܚ ܠموضوع ܚܬܡܐ ܣܛܘܢܝܐ. ܟܬܒܚ ܠܐܟܐ عنوان ܚܬܡܐ ܣܛܘܢܝܐ. ܚܬܡܐ ܣܛܘܢܝܐ. طلاب، ܚܬܡܐ ܣܛܘܢܝܐ ܝܥܢܝ بمعنى الأختام الأسطوانية. ܗܠܒܬ ܐܬܝ دائما الختم ܝܠܗ دليل، ܚܕ ܡܢܕܝ ܝܠܗ ܢܝܫܢܩܐ إنه ܒܪܢܫܐ ܝܕܥ ܡܢܕܝ ܕܝܠܗ ملك ܕܝܗ عن طريق الأختام. ܕܐܟܝ ܓܘ ܕܐܘ ܙܒܢܐ ܕܝܢܝ، ܟܠ ܘܪܩܐ، ܟܠ ܡܢܕܝ ܪܫܡܝܐ ܗܘܐ، دائما ܦܐܫ ܚܬܝܡܐ ܠܚܕ ܡܢܕܝ. ܨܦܝܝ. أولا ܒܥܝܚ ܝܕܥܚ ܡܘܕܥܢܝܬܐ ܒܘܬ أختام. ܕܐܟܝ ܦܝܫܝ ܚܬܝܡܐ؟ ܚܬܝܡܐ ܥܠ ܡܘ؟ ܥܠ ܠܘܚܐ ܛܝܢܝܐ. ܚܬܝܡܐ ܥܠ ܠܘܚܐ ܛܝܢܝܐ. ܨܦܝܝ. ܩܡܘ طلاب، ܐܢ ܒܣܡܐ ܠܘܟܘܢ ܦܬܐ 90، ܚܬܡܐ ܣܛܘܢܝܐ تعريف ܓܠܝܘܬܐ. ܕܐܘ ܡܢܕܝ ܟܬܒܢ ܩܐܠܘܟܘܢ ܥܠ ܣܒܘܪܐ ܝܠܗ مختصر ܕܝܗ. ܝܗܘܐ ܡܦܠܚܝ ܗܘܘ ܠܗ ܡܦܠܚܬܐ ܩܕ ܒܪܢܫܐ، ܩܕ ܝܕܥܬܐ ܕܡܘܠܟܢܐ، ܩܕ ܝܕܥܬܐ ܕܡܘܠܟܢܐ، ܝܕܥܬܐ ܕܡܘܠܟܢܐ ܕܒܪܢܫܐ. ܝܥܢܝ ܒܪܢܫܐ ܕܐܟܝ ܝܕܥ ܗܘܐ ܠܗ ملكية ܕܝܗ، ܡܨܚ ܐܡܪܚ عن طريق الختم. ܘܟܠ ختم ܫܩܠ ܗܘܐ أشكال حسب ܡܢܕܝ ܕمثلا، ܟܠ ܚܕ مثلا ܟܬܒ حرف ܕܝܗ، ܝܢ ܫܡܐ ܕܝܗ، ܝܢ ܚܕ شكل ܝܥܒܕ ܗܘܐ ܠܗ على الختم. ܘܡܢܕܝ ܐܚܪܢܐ ܡܨܚ ܐܡܪܚ ܡܘܕܝ ܝܗܘܐ، ܝܥܢܝ ܡܦܠܚ ܗܘܐ ܠܗ مثلا ܝܣܪ ܗܘܐ ܠܗ ܩܕܠܐ ܕܝܗ، ܝܢ ܝܥܒܕ ܗܘܐ ܠܗ على شكل ܪܣܩܬܐ. ܝܠܘܦ̈ܐ ܝܕܝܕ̈ܐ، ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ ܠܡܫܡܥܬܘܟܘܢ. ܬܡܡܚ ܕܪܫܐ ܕܝܢܝ ܕܚܬܡܐ ܣܛܘܢܝܐ ܒܬܪ ܚܕܟܡܐ.